መርሐበ ብኩም ወደለ ዲበ ህሌኩም ቃድረት ሰላመትነ ትብጸሐኩም። ዮም 1 ወርሕ 1 2025 ቱ፣ ከእግል ኩሉ ሸዐብ ኤረትርያ ሰነት ሐዳስ ሰነት ኬር ወበርከት እግል ትግበእ እግልና ዲብ ንተምኔ፣ አርእስ አክባር እቦቱ እግል ነአስተብዴ። እብ መናሰበት ሐዳስ ሰነት ዕፌ ሙሲቀት ገብአ። አደቃብ መትነዛም መሕበር አዋልድ አንሳት ኤረትርያ ሰኒ መርሐለት ለጠልቡ ከምቱ ትሸርሐ። ዲብ አቅሊም ግብለት ዶር ሰዋልፍ ሙጅተማዕ ዲብ ዳፍዖት ጀራይም ተሐመዳ። አሜሪካ ዲብ ሱርያ አላት ዐስከርየት ብዙሕ ከም ሰነደት ተሐበራ። እብ አርድ ዩክሬን ዲብ ድወል ኡሮባ ለልትለአክ ጋዝ ሩስያ አብጠረቱ። ጀምሁርየት ቻይና ወቬትናም ለትወቀለ መትባዳል ተጃረት ወደያ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እብ መናሰበት ሐዳስ ሰነት 2025 እብ መዓወነት መፎድየት ዓዳት ወርያደት ወለጅነት አዕያድ ወጠን ለትነዘመ ዕፌ ሙሲቀት በህለት ኮንሰርት ማሌ 31 ዲሰምበር ዲብ መዲነት አስመረ ቃዐት ሲነማ ሮማ ትቀደመ። ለዐዙመት ለገብአት እግሎም ሰብ ስልጠት ሕኩመት ወጀብሀት ዲብ ኤረትርያ ለአመርከዞም ዲፕሎማሲይን ወብዕዳም ለሐድረው ዕፌ፣ እብ ስስዒት ለተላ ናይ ዓዳት ወወጠን ሐልየት፣ አሽዓር ወእብ ስስዒት ለልትሸርሐ ቅሰስ ለከምክም ዐላ። ሐድ ክልኤ ሳዐት ለተላለ ዕፌ እብ ኤረ ቲቪ ሙባሽር ተሐላለፈ። እሊ ክእነ ዲብ እንቱ፣ ሸዐብ ኤረትርያ ዲብ ዐድ ወካሪጅ ሰነት ሐዳስ 2025 እብ ትምኔት ሰኔት፣ ገለድ ወመርሐለት ሰእዮብ ወፈርሐት ከበተያ። አደቃብ መትነዛም ሰኒ መርሐለት ለትጠልቡ ዳይ ከምቱ ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፈሚካኤል ምስል ኤሪና እተ ወዴተ መቃበለት ሸርሐት። ተፋሲል እለ ከበር ምን ዓሽ ዑስማን ንታብዑ። መሕበር መጥመጦር ፈዛዐት አንሳት እግል ትዕበ ሰርግሉ ለሀለ በርናምጅ መሻክል እቅትሳድ ለበን ምዩለን እንደ ፈረገ ተእሂል ዲብ ለህይብ ወናይ ሰለፍየት በክት እንደ ፈቴሕ ክምሰል ሸቄ ወፍገሪቱ ለተአትናይት ክምሰል ተ አብርሀት። አስክ እለ እግል ዝያድ 15 አንሳይት እብ ዓመት 50 ሚልዮን ናቅፋ እብ ሸክል ሰለፍየት ክምሰል ተሀየበ እንደ ሐበረት፣ መትነፍዐት ዲብ ሐርስ፣ ትጃረት ወብዕድ ወራታት እንደ ትከሰአያ ሻቅያ ክምሰል ህለያ ወ85 ምእታይት ምነ ተሀየበት ሰለፍየት ክምሰል ዳፍዐት አፍሀመት። እግል ደማን ዒን እቅትሳድ አንሳት ለልትሀየብ ተእሂል ምህናት እበ ከስስ አሰይደ ተኽአ፣ ዲብ ኩለ አቃሊም ምስል ለሸቁ ናይ ሽቁል ሰብ ሽርከት ዲብ ልትዓወን ናይ ምህነት ወአካዳሚ በክት ለረክበ እባ ወለልአተላለየ እባ አርድየት እግል ትጥፋሕ ጅሁድ ክምሰል ገብእ አከደት። ከም ክፋል ናይ እሊ አሽቃል ነሲጅ፣ ፍዕሎ፣ አሻም፣ ከላት ወብዕድ ለአደርሰየ መበገስ ለገብእ እግለን አላት እብ ሸክል ሰለፍየት ዲብ ለህይብ በክት ሽቁል እግል ልርከበ ሸቄ እተ ክምሰልሁመ ናይ መጽዕን ወጅርባ፣ ደወሪህ፣ አጣል ወአባግዕ ሰዳይት ወደ ክምሰል ጸንሐ እብ ዓላብ ለአተለ ተውዴሕ ሀበት። አንሳት ዲብ ዐግሎ ተዕሊም ወምን መሻረከት ወኬን ህዬ መጃግረት እግል ልግበአ ለአትናይት ጀዋይዝ ክምሰል ልትሀየብ ለሐበረት አሰይደ ተኽአ፣ አንሳት ዲብ ዐግሎ ተዕሊም ምን መሻረከት ወኬን መጃግረት እግል ልግበአ ለለአትናይት ጀዋይዝ ክምሰል ልትሀየብ ለሐበረት አሰይደ ተኽአ፣ መሻረከት አንሳት ዲብ ዐማር ሐርስ እግል ቲዚድ 78 መቶር ማይ ዲብ ኩለ አቃሊም ክምሰል ትዋዘዐ አትአመረት። መሕበር ዲብ ካርጅ ምስል ለሀለ አፍራዐቱ እንደ ተዓወና፣ ዲብ ባጼዕ፣ ከረን፣ ባርንቶ፣ ቁሸት፣ ጢዖ፣ ዔለ በርዕድ፣ አስማጥ፣ ዐዲ ኳላ፣ ዐሰብ፣ ስነይ፣ ዐዲ ቀይሕ፣ መንደፈረ ወሀይኮተ መራክዝ ተእሂል፣ ቃዓት ወዐመሲ ለጸንሐ ዲቡ መራክዝ እግል ልትበነ ለአንበተዩ በርናምጅ ገሌ ተመ ወገሌመ ቅሩብ ክም ሀላ አብርሀት። ዲብ ብዕድ ከበር ምን ንትዐዴ፣ እት እዳረት ደዋዬሕ ሐዲዳ ሙዴርየት ሰገነይቲ ዒን ማይ ሲቶ ንዋይ ለልአደምን 200,000 ምትር ኩብ ለጸብጥ ከዛን ልሸቄ ህላ። እሊ 70 ምእታይት ምን ሽቅሉ ለታምም ለሀለ ከዛን እግል ሰለስ ደገጊት ክድመት ለሀይብ ዲብ ህላ፣ ዲብ ዐማር ዐለፍ አክደርመ ዶር ከም ቀድም ሸርሐ። ዲብ አቅሊም ግብለት በዐል መቅደረት ሕፍዘት ማይ ወትርበት ወዐማር ረይ መሀንድስ ገብረእዝጋብሄር ክፍለ ተሀበያ ሐብሬ፣ እሊ ዲብ አካን ምግባይት ልሸቄ ለህለ ከዛን 7 ምትር መትወቃል ለቡ ወ54 ምትር ስምጥ ለቡ ቱ። ለሽቁል እብ መሻረከት ደገጊት ወአንፋር ክፈል ዴሽ 14 ልሰርገል ህላ። ዲብ አቅሊም ግብለት ሰነት 2024 እንዴ በዳ ዋድቅ ለጸንሐ ዝያድ 2.6 ሚልዮን ነቅፋ ለልትዋገም ማል ወዐፍሽ ፖሊስ ሰለማ። ዜማ ተፋሲል እግል ለህለ ግናቱ ምን አድም ሳልሕ አብ ሐሪሽ እግል ልትቀደም ቱ። እት መክተብ ፖሊስ አቅሊም ግብለት መስኡል ዳፍዖት ጀራይም ካፒቴን መሓሪ መብራህቱ እግል ኤሪና እተ ለሀበየ ሐብሬ፣ ለበደ ማል፣ ሰላዲ ወዐፍሽ ዲብ ፖሊስ ሰለሞት ክምሰል ለመድ ዲብ ሰብቅ ክምሰል መጽአ እንደ ሐበረ፣ ዲብ ሰነት 2024 ሐድ 186 እልፍ ናቅፋ፣ 909 ዶላር፣ 450 ፓውንድ፣ 120 ብር ሰላዲ፣ 83 ግራም ደሀብ፣ 43 ግራም ወርቅ፣ 333 ዐጀለት፣ እብ ሐጀር ለአሸቄ ኦሮት ቱክቱግ አው ሞተር ወልባስ ለዐለ ዲበን 36 ሸንጠት እተ ክምሰልሁመ 720 ረአስ ምን ንዋይ ወለትፈናተ ነበሪት ክምሰል ትሰለመ አብርሀ። እትሊ ውዳይ ስን ለሻረከው መዋጥኒን ምን አጀኒት አስክ ሰብ ዕምር ጥዉል ደገልል ክምሰልቶም፣ እብ ፍንቱይ ምን 13 አስክ 16 ሰነት ለዓማሮም ሽባን ህዬ ለበዝሐው ክምሰልቶም እንደ ሐበረ፣ እብ ፖሊስ ወዔማት አክባር ለገብአ አትፋዝዖት ዶር ዐቢ ክምሰል ዐለ እግሉ ሸርሐ። ፖሊስ እበ አፍገረዩ መምሬሕ፣ እንደ በደ ለትረከበ ማል አው ዐፍሽ በዐሉ ዶለይት ልሰለሙ 10 ምእታይት ምኑ እግለ ሰለመዩ ነፈር ክምሰል ልትሀየብ፣ ዲበ ተሐደደ ወቅት በዐል ማል ሐቆ ኢመጽአ ህዬ፣ እብ ገበይ ቃኑን እግለ ረክበዩ ነፈር ክምሰል ልትሀየብ ለሐበረ ካፒቴን መሓሪ፣ ለበዝሖ ምነ ለበደ ዐፍሽ ለረክቦ፣ ለ10 ምእታይትመ ክምሰል ኢነስእወ፣ እሊ ህዬ ተአምርተ ዓዳት መጅተማዕነ ለውጁህ ለለርኤ ክምሰልቱ አፍሀመ። ካፒቴን መሓሪ መብራህቱ ዲብ ደንጎበ እብሊ ውዳይ ስን ዲብ ዳፍዖት ጀራይም ዶር ቀድሞ ለህለው መዋጥኒን እንደ ሐመደ፣ ብዕዳም አሰሮም እግል ልትለው ወምስል ፖሊስ እግል ልትዓወኖ ተሐሰበ። እት አቅሊም ግብለት ዲብ 12 ምዴርየት ለሸቁ 12 መርከዝ ፖሊስ ህለው። እት 18 እዳረት ደዋዬሕ ሙዴርየት ሰገነይቲ ወቅት ሽቁሎም ላተማ እግል ልትበደሎ ሕርያን መስኡሊን እዳረት ደዋዬሕ መመቅረሐት ሽቁል ወልጃን ደገጊት ገብአ። እሊ ምን ዮም 18 እስክ ዮም 29 ዲሰምበር ለገብአ ሕርያን ክልኤ መስኡሊን እዳረት ደዋዬሕ ወ10 መመቅረሐት ሽቁል አንሳት ለብቶም 26 መስኡሊን እዳረት ደዋዬሕ ወመመቅረሐት ሽቁል ተሐረው። ሙዲር ሙዴርየት አሰይድ ዐብዱልቃድር ሐጅ ዐሊ እተ ሀበዩ ተውዴሕ፣ ቀደም እለ ለገብአ አትፋዝዖት እብ ሰርገል ናይለ ወራት ዶር ከም ዐለ እግሉ እንዴ ሐበረ፣ ሕሩያም ለህለው መስኡሊን እዳረት ደዋዬሕ ወመመቅረሐት ሽቁል ሸዐቦም እብ ቀልብ ናሴሕ እግል ለአትመቃርሖ ወሸዐብ እት ሽቁሎም እግል ልሳደዎም ፋና። እሊ ክእነ ዲብ እንቱ፣ ዲብ 38 ደገጊትመ ልጃን ተሐረው። ለልታብዕ ጸናሕኩም አክባር ቀበት ዐድ ቱ፣ ሐቆ ለመትዐዴቴ በአክባር ካርጅ እግል ምጸኩም። ዲብ አክባር ካርጅ እግል ንትዐዴ። አሜሪካ ዲብ ዮም 31 ዲሰምበር ዲብ ሱርያ አላት ዐስከርየት ብዙሕ ከምሰል ነድአት ምነ ባካት ለትቀደመ ከበር አፍሀማ። እብ አሳስለ ሐብሬ አስለሐት ለጸዕነያ ዝያድ 60 መካይን ዐባዪ አሜሪካ እብ ገቢይ ዕራቅ ዲብ ቅብለት ሱርያ ከም አተያ ተአመረ። እሊ አላት ዐስከሪ ሐዲስ አሜሪካ ቀደም እላ ዲብ ሐቴ ኢነት ዲብ ሱርያ ምነ ነድአቱ ለዐበ ከምቱ ተቃሪር ለአፍህሞ። እት ሱርያ 899 አንፋር ዴሽ ካስአት ለጸንሐት አሜሪካ ዲበ ሐልፈ ወርሕ ዲሰምበር 2024 ዲብለ ዐድ ሐቆ ለሳደፈ መሻክል ዐስከሪ ለዕልብ እብ ዝያድ ዕጹፍ ከምሰል ወሰከቱ ለልዘከር ቱ። አግደ በዐል ሽርከት እስራኤል ላታ አሜሪካ እብ ጀህታ ሐቆ ለረብሸት ሀለዮታ ዲብ አርድ ሱርያ እግል ተአጥፍሕ ትከድም ከምሰል ህሌት ለቴለል ምን ቅሩብ ለደሉ መተቅብለት ሸርሖ። እት ሱርያ ክሉቅ ለሀለ መሻክል አምን ወዐስከርየት እግል ዝያድ መትባያእ እደይ ካርጅ አርደት ለጠፍሕ ከምሰል ህለ መሐልሊን ስያሰት ለሐብሮ። እብ አርድ ዩክሬን ዲብ ድወል ኡሮባ ለልትለአክ ጋዝ ጠቢዐት ሩስያ ምን ሄለል ጃንዋሪ ከም ተአበጥሩ ሸርሐት። ለምስዳር እባ ከስስ ፍንጌ ሩስያ ወዩክሬን ለትበጽሐ እትፋቅ ዩክሬን እግል ተአትሐድሱ ሰበት ኢሐዜት ለእትፋቅ ዲብ ዮም 31 ዲሰምበር ከም አክተመት ሸርሐ። አብጥሮት ተስዲር ጋዝ ዲብለ በዝሐ ድወል ኡሮባ ለዐበ መሻክል ጋዝ ጠቢዐት ዲብ ሰነት 2025 ከም ልትኬለም ምን አዜሁ ልትሐበር ህላ። እሊ ክእነ ዲብ እንቱ፣ ኩሉ ጠለብ ጋዝ ዲብ አርድ ዩክሬን ለልሓልፍ ሰልቮኪያ ዝያድ እደ ጋብአት እተ ክምሰል ህሌት ሕኩመት ለዐድ ተሐብር ህሌት። ዩክሬን ለእትፋቅ እግል ተአትሐድስ ትትላከ ለህሌት ሕኩመት ሰሎቫኪያ፣ እሊ ሐቆ ኢገብእ ዲብ ዩክሬን ለልትለአክ ከህረበት እግል ተብጥሩ ከምሰልቱ ሕብርት ህሌት። በጢር ለከህረበት ዲብ እቅትሳድ ሩስያ እዴ ከም ወዴ መተቅብለት ለሐብሮ ህለው። ተስዲር ጋዝ ጠቢዐት ምን ሩስያ ዒን እቅትሳድ ሩስያ ከምቱ ተቃሪር እት ለሐብሮ ሐቆ ሐርብ ዩክሬን ከምሰል ነቅሳመ ለአፍህሞ ህለው። ናይ ደንጎበ ከበር። ጀምሁርየት ቻይና ወቬትናም ዲብ ሰነት 2024 ሐድ 200 ቢልዮን ዶላር ለልትዋገም መትባዳል ትጃረት ከምሰል ወደያ ተሐበራ። ለዕልብ ምንላ ቀደም እለ ለዐለት ሰነት ዲብ ልትርኤ እብ ዝያድ 18 ምእታይት ከምሰል ዐባት ተቃሪር ለሐብሮ። እምበል እሊ፣ ቻይና ዲበ ሐልፈት ሰነት ዲብ ቬትናም ዝያድ 2 ቢልዮን ዶላር ለልትዋገም ኬስአት ረአስማል ዋድየት ከምሰል ዐለት ሸርሐ። ክልኤ ለደውለት ዲብ ትጃረት ሌጠ እንዴ ኢገብእ፣ መጃል ሐርስመ ዲበ ብእቱ መጃላት ወብዕድ ለብእቱ መዓወነት ሰኒ ገይስ ከምሰል ህላ ለሐብሮ ህለው። ቻይና ወቬትናም ሂራር እግል ልዚድ ለልአቀድር እትፋቅ ብዙሕ ዲብ ወርሕ ኦክቶበር 2024 ከም ፈረመያ ተቃሪር ለአፍህሞ። ጀምሁርየት ቻይና ለዐቤት በዐል ሽርከተ ላታ ቬትናም ከምታ ተቃሪር ለአፍህሞ። አርእስ አክባር እንዴ ደገምና ክንሳረሕ ምንኩም። እብ መናሰበት ሐዳስ ሰነት ዕፌ ሙሲቀት ገብአ። አደቃብ መትነዛም መሕበር አዋልድ አንሳት ሰኒ መርሐለት ለጠልቡ ከምቱ ትሸርሐ። ዲብ አቅሊም ግብለት ዶር ሰዋልፍ ሙጅተማዕ ዲብ ዳፍዖት ጀራይም ተሐመዳ። አሜሪካ ዲብ ሱርያ አላት ዐስከርየት ብዙሕ ከምሰል ነድአት ተሐበራ። እብ አርድ ዩክሬን ዲብ ድወል ኦሮባ ለልትለአክ ጋዝ ሩስያ አብጠረቱ። ጀምሁርየት ቻይና ወቬትናም ለትወቀለ መትባዳል ተጃረት ወደያ። እግለ መታብዐትኩም ዲብ ሐምድ፣ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ታምም ህላ። ሰነት ሐዳስ ህዬ ሰነት ኬር ወበርከት እግል ትግበእ እግልና ዲብ ንተምኔ፣ ምስል ለተሌ በርናምጃትነ እግል ንሕደገኩም።